ເງິນກີບເຟີ້ໜັກແຮງຫຼາຍ. ຄິດເບິ່ງວ່າ 1 ລ້ານກີບໄດ້ກະພຸຍສອງໜ່ວຍ ຫຼືວ່າໄດ້ຖັງປີບສອງລູກນັ້ນເອງທຸກຄົນ 1 ລ້ານກີບ. ໂອ້ໂຫ ອີ່ຫຍັງຊິແພງຄັກແພງແນ່. ການແລກປ່ຽນ ຮ້ານຄ້າແລກປ່ຽນມັນສົ່ງຜົນດີຍັງໄງ? ສຸດທ້າຍຍິ່ງໜັກກວ່າເດີມ, ຍ່ຳແຍ່ກວ່າເດີມ. ອັນນີ້ຄືສຽງສ່ວນໃຫຍ່ຈາກພໍ່ແມ່ພີ່ນ້ອງປະຊາຊົນຄົນລາວ ມີຄວາມຄິດເຫັນແນວໃດກັບການປິດຮ້ານແລກປ່ຽນ? ຄິດວ່າຈະເອົາຢູ່, ແຕ່ສຸດທ້າຍພຸ່ງຂຶ້ນກວ່າເດີມນະທຸກຄົນ. ດຽວເຮົາມາຟັງກັນເລີຍ. ສະບາຍດີ ສະບາຍດີ ສະຫວັດດີ FC ເບິດທຸກຄົນທຸກທ່ານເດີ ຈາກທີ່ເຂົ້າມາຕິດຕາມຮັບຊົມຮັບຟັງຊ່ອງຢູທູບແພຣວາ ຄົນໂກ້ຄົນເກົ່າຄົນເດີມເດີ. ມື້ນີ້ກໍມາພໍ້ກັບແພຣວາເນາະ. ທຸກຄົນອາດຈະສົງໄສມາກໆເລີຍ ແລະ ຫຼາຍໆຄົນຫຼາຍໆທ່ານເນາະ ຊ່ວງນີ້ຢ່າງມາແຮງເລີຍວ່າ ເພິ່ນຈະເວົ້າກ່ຽວກັບອັດຕາແລກປ່ຽນເງິນບາດກັບເງິນກີບຂອງລາວເຮົານະ ວ່າເປັນຫຍັງຄືຈັ່ງແຕກຕ່າງກັນມາກມາຍ ທັງທີ່ຕັ້ງແຕ່ປີທີ່ແລ້ວເນາະ ຈົນກະທັ່ງມາປາຍປີ ແລະ ຕົ້ນປີ 66 ຫຼືວ່າປີ 23 ນັ້ນເອງນະທຸກຄົນ. ສະກົດເປັນຕົວຫຍໍ້ກໍແລ້ວກັນເນາະ. ກະຄິດວ່າຈະເອົາຢູ່ນະ ແຕ່ສຸດທ້າຍກາຍເປັນເລື່ອງບານປາຍທີ່ເອົາບໍ່ຢູ່ ເອົາບໍ່ຢູ່ມາກໆນະທຸກຄົນ. ຫຼາຍໆຄົນອາດຈະເຫັນເນາະໃນໂຊຊຽວວ່າ ທັງລາວເຮົາເນາະທຸກຄົນ ເພິ່ນກະພະຍາຍາມທີ່ຈະປິດຮ້ານແລກປ່ຽນເງິນ ເພື່ອທີ່ຈະບໍ່ໃຫ້ມັນບານປາຍໄປມາກກວ່ານີ້. ຫຼາຍໆຄົນກໍອາດຈະຄິດວ່າ ການປິດຮ້ານແລກປ່ຽນເງິນເນີ້ຍ ມັນຈະເຮັດຜົນດີຕໍ່ເງິນກີບ ຈະບໍ່ເຟີ້ຕໍ່ໄປ. ແຕ່ສຳລັບຄວາມຄິດຂອງຄົນທີ່ແບບວ່າ ດ້ອຍການສຶກສາເໝືອນທີ່ແພຣວາເນາະ, ແພຣວາກໍຊິມາເວົ້າເລື່ອງເງິນນະທຸກຄົນຈັກໜ່ອຍ ເພາະວ່າແພຣວາໄດ້ເວົ້າກ່ຽວກັບຄົນທາງບ້ານເນາະ, ເວົ້າກັບພໍ່ກັບແມ່ນະທຸກຄົນ ແລ້ວກໍເລີຍຖາມເພິ່ນວ່າເປັນຈັ່ງໃດເນາະ ສະຖານະການດຽວນີ້. ເພິ່ນກໍບອກວ່າ ໂອ້ຍ ນ້ຳມັນກໍແພງ ເພິ່ນວ່າເນາະ, ນ້ຳມັນກໍຂຶ້ນລາຄາ ເຂົ້າກໍເປັນລາຄານະທຸກຄົນ ແລະ ພິເສດໄປມາກກວ່ານັ້ນຄືກາເຟ. ກາເຟກໍຄືກາແຟນີ້ແຫຼະເນາະທຸກຄົນ, ບ້ານແພຣວາຊິເອີ້ນວ່າກາເຟເນາະ, ແຕ່ປະເທດໄທຊິເອີ້ນວ່າກາແຟ ກາເຟລາວເນາະ, ເວົ້າງ່າຍໆຄືກາເຟລາວ. ກາເຟລາວກໍຄືກາແຟໄທນັ້ນເອງນະ. ກາເຟເນາະ ແພຣວາຈະໄດ້ເວົ້າກັບໝູ່ເນາະ, ເວົ້າກັນແບບສົດໆຮ້ອນໆເລີຍນະທຸກຄົນ. ແພຣວາກໍເລີຍຖາມໝູ່ວ່າ ເປັນຈັ່ງໃດເຮີ້ຍ ເສດຖະກິດຢູ່ທາງບ້ານເຮົາດຽວນີ້. ເພາະວ່າໝູ່ຂອງແພຣວາເພິ່ນຈະມີສວນກາເຟເນາະທຸກຄົນ. ຖ້າວ່າກາເຟເປັນລາຄາຄືປັດຈຸບັນເນີ້ຍ ໝູ່ບອກວ່າ ໂອ້ໂຫ ປີນີ້ພຸ່ງມາກ ແຕກເລີຍ ໝູ່ວ່າ ປີນີ້ແບບແຕກ ແຕກກະຈຸຍກະຈາຍເລີຍ ແບບກາເຟອະທຸກຄົນ ກາເຟອະ ໂລໜຶ່ງອະ ໂລໜຶ່ງ 100 ກວ່າບາດທຸກຄົນ 130 ບາດ ກາເຟຂາຍແບບເປັນໂລນະ. ໂອ້ໂຫ ເພື່ອນເລີຍບອກວ່າ ມີຢູ່ປະມານໜຶ່ງໂຕນເນາະ ໜຶ່ງໂຕນກໍປະມານ 1000 ໂລນະທຸກຄົນ. ໝູ່ແພຣວາບອກວ່າເຂົາໄດ້ປະມານ 3000 ໂລ 3000 ໂລໃນທີ່ນີ້ທຸກຄົນເນາະ ທຸກຄົນ ຄືກາເຟອະ ກາເຟທີ່ຢູ່ບ້ານຂອງໝູ່ແພຣວານະ ເພິ່ນຈະບອກວ່າໂລໜຶ່ງອະ 130 ບາດ ຄິດເປັນເງິນບາດນະທຸກຄົນ ກາເຟໂລລະ 130 ບາດ ແຕ່ຖ້າຄິດເປັນເງິນກີບຄືໂລລະ 65,000 ກີບ. ໂອ້ໂຫ ໝູ່ບອກວ່າເປັນຄັ້ງແລກໃນປະຫວັດສາດເລີຍ ເປັນຄັ້ງແລກເລີຍນະທຸກຄົນ ທີ່ລາຄາກາແຟເນາະ ຫຼືວ່າກາເຟອະ ແພງຂະໜາດນີ້ເລີຍ. ເພາະວ່າເປັນຫຍັງ ເພາະວ່າເງິນກີບອະ ມັນເຟີ້ແຮງເນາະ ມັນເຟີ້ໜັກມາກໆເລີຍ. ຄິດເບິ່ງວ່າໜັກ ບ້ານແພຣວານະ ຈາກທີ່ບໍ່ເຄີຍຈະແລກປ່ຽນອັດຕາເງິນແບບຂະໜາດເນີ້ຍ ທຸກຄົນຮູ້ບໍ່ວ່າ ປັດຈຸບັນອະ ແລກປ່ຽນແຄ່ໃນໝູ່ບ້ານນະ ໃນໝູ່ບ້ານແບບທຳມະດາມາກໆເລີຍແຫຼະ ແບບເຮືອນບ້ານໃກ້ເຮືອນຄຽງຫຍັງກັນເນີ້ຍ 1,000 ບາດ ແລກໄດ້ 515,000 ກີບ. ປາດທິໂທ ແລະ ແພວ່າກໍເລີຍບອກວ່າ ພໍແບບເພິ່ນວ່າ ອຸ້ຍ ຢາກແລກໄວ້ເດ້ ເພິ່ນວ່າແນ່ເນາະ ຄືແບບເຟີ້ແຮງແທ້ ເງິນມັນຄືຫຼາຍແທ້ ຢາກແລກໄວ້ເດ້ ເພິ່ນວ່າ. ເພິ່ນກໍເລີຍຖາມແພວ່າ ມີເງິນບໍ່ຈັກສີ່ຫ້າໝື່ນເນາະ ເອົາມາແລກໄວ້ແດ່ ເພິ່ນວ່າ. ສ່ວນອັນນີ້ຄືຄວາມຄິດຂອງພໍ່ເນາະ ແຕ່ສ່ວນແມ່ເພິ່ນບອກວ່າ ເຮີ້ຍ ບໍ່ແລກໄວ້ດອກ ເພິ່ນວ່າ ເພາະວ່າເຈົ້າຈຳໄດ້ບໍ່ ປີທີ່ແລ້ວນັ້ນ ເຮົາຄິດວ່າ 500,000 ນະ 1,000 ບາດເທົ່າກັບ 500,000 ນະ ກໍຍັງວ່າຫຼາຍ ແຕ່ຜ່ານມາແຄ່ບໍ່ພໍເດືອນນະທຸກຄົນ ບໍ່ເຖິງເດືອນຊ້ຳເນາະ ຄືເພິ່ງຈະ ອັນນີ້ຍັງເດືອນມົກກະລາຢູ່ເລີຍ ບໍ່ທັນໄດ້ເຖິງເດືອນນະທຸກຄົນ ຄືມັນພຸ່ງຂຶ້ນມາກໆເລີຍ ແລະ ຫຼາຍໆຄົນກໍຄິດວ່າ ເອີ ປິດການແລກປ່ຽນເງິນຕາເນາະ ຮ້ານໃຫຍ່ໆ ເງິນອາດຈະ ການແລກປ່ຽນອາດຈະລົດໜ້ອຍຖອຍລົງ ອາດຈະບໍ່ເຟີ້ ແຕ່ມັນຕົງກັນຂ້າມເນາະ ກັບແບບວ່າມີຮ້ານແບບຂາຍຍ່ອຍ ຫຼືວ່າຄົນທີ່ແບບວ່າ ບໍ່ແມ່ນເຂົາທີ່ຈະຮັບແລກປ່ຽນໂດຍຕົງນະທຸກຄົນ ກໍແຄ່ເປັນແຄ່ແບບວ່າອີ່ຫຍັງ ຄືແບບຄົນທຳມະດາເນາະ ແຕ່ວ່າເພິ່ນມີເງິນເນາະ ເພິ່ນມີເງິນກີບຫຼາຍ ແບບຄືພໍ່ຄ້າພໍ່ຂາຍ ເວົ້າງ່າຍໆເນາະ ພໍ່ຄ້າແມ່ຄ້າແບບມີເງິນກີບອີ່ຫຍັງປະມານນີ້ເນາະ ເຂົາກໍເລີຍຄິດວ່າ ເຂົາພໍມີເງິນກີບຫຼາຍ 50 ລ້ານ 60 ລ້ານອີ່ຫຍັງປະມານນີ້ ເຂົາກໍຄືແບບສາມາດແບບແລກແບບທົ່ວໄປອີ່ຫຍັງປະມານນີ້ ກໍຄືແບບ ຄືຫຼາຍມາກໆ. ອັນນີ້ຄືສິ່ງທີ່ແພເວົ້າມານີ້ ສິ່ງທີ່ແພເວົ້າມານີ້ ຄືຈະເປັນແບບວ່າ ກໍຄືແບບໃນໝູ່ບ້ານເນາະທຸກຄົນ ຄົນທີ່ແບບວ່າເພິ່ນມີເງິນກີບຫຼາຍ ກໍວ່າ ເວົ້າງ່າຍໆຊະ ພໍ່ຄ້າແມ່ຄ້າທີ່ພໍ່ຄ້າຂາຍເຂົ້າ ຂາຍກາຟົງກາເຟ ຫຼືວ່າຂາຍມັນອີ່ຫຍັງຕ່າງໆເນາະ ເພິ່ນມີຫຼາຍນະ ຄືເພິ່ນກໍຈະແລກ ເພາະວ່າເຂົາຈະແບບວ່າເຂົາຈະເກັບເງິນບາດໄວ້ນະທຸກຄົນ ເພາະວ່າເຂົາຮູ້ວ່າເງິນບາດນີ້ຈັ່ງໃດມັນກໍຕ້ອງແບບ ມັນຄົງທີ່ ເວົ້າງ່າຍໆຊະ ກໍເລີຍຫຼາຍຄົນແບບວ່າ ໂອ້ໂຫ ຖ້າເປັນແບບນີ້ມັນກໍແຍ່ ແລະ ປະເດັນສຳຄັນຄື ຖ້າເຮົາເອົາເງິນບາດເນີ້ຍ ໄປແລກຢູ່ໃນຮ້ານຂາຍທອງເນາະ ຫຼືວ່າຮ້ານຂາຍທອງນີ້ ເຮົາແຮ່ງຈະໄດ້ຫຼາຍກວ່ານັ້ນອີກນະທຸກຄົນ ໄດ້ຫຼາຍກວ່າຫັ້ນອີກ ຄືແບບເຂົ້າໄປໃນຕົວເມືອງເນາະ ເພາະວ່າມັນເປັນແບບວ່າ ບໍ່ແມ່ນຮ້ານແລກປ່ຽນເງິນ ແຕ່ເປັນຮ້ານແບບວ່າຂາຍທອງ ຫຼືວ່າຂາຍແບບຂອງແບບທີ່ມີເງິນແດ່ນະທຸກຄົນ ມີເງິນມາກກວ່າຄົນແບບທຳມະດາເນາະ ພໍ່ຄ້າແມ່ຄ້າທີ່ວ່າຂາຍແບບ ຂາຍມັນ ຂາຍກາແຟ ຫຼືວ່າຂາຍກາເຟ ແລ້ວກະ ຫຼືວ່າຂາຍເຂົ້າເນາະ ແຕ່ອັນນີ້ເປັນຮ້ານຂາຍທອງເນາະ ແຕ່ວ່າບໍ່ແມ່ນຮ້ານແລກປ່ຽນໂດຍແທ້ ທີ່ເຈົ້າໜ້າທີ່ ເວົ້າງ່າຍຊະ ເພິ່ນສັ່ງໃຫ້ປິດເນາະ ໃຫ້ປິດຮ້ານແລກປ່ຽນ ແຕ່ມັນກໍຊິມີບາງສ່ວນທີ່ແລກປ່ຽນນະ ແຮ່ງໄດ້ຫຼາຍກວ່ານັ້ນອີກ ຄື 520,000 ກີບ ຜູ້ບາງຄົນກໍຈະໃຫ້ 525,000 ກີບ ຫຼືຜູ້ບາງຄົນກໍອາດຈະ ຄືໃນໝູ່ບ້ານຂອງແພວາເນາະ ຜູ້ບາງຄົນກໍອາດຈະໃຫ້ 505,000 ກີບ ຫຼືວ່າ 510,000 ກີບ ສູງສຸດກໍຄື 515,000 ກີບນັ້ນເອງນະທຸກຄົນ. ໂອ້ໂຫ ແບບຟັງແລ້ວມັນຂົນລຸກເລີຍ ໃສບອກວ່າການປິດຮ້ານແລກປ່ຽນ ອັດຕາເງິນເຟີ້ອາດຈະດີຂຶ້ນ ແຕ່ສຳລັບຄວາມຄິດຂອງແພວານະ ຖ້າເຮົາປິດຮ້ານແລກປ່ຽນ ແລະ ຮ້ານທີ່ເຂົາແບບວ່າຍ່ອຍໆ ເຂົາກໍແຮ່ງແບບຈະ ຄົນທີ່ເຂົາມີເງິນ ເວົ້າງ່າຍໆຊະ ຄົນທຳທີ່ແບບວ່າເຂົາບໍ່ໄດ້ອັນນີ້ເນາະ ບໍ່ໄດ້ແມ່ນຮ້ານແລກປ່ຽນ ແຕ່ເຂົາມີເງິນກີບຫຼາຍໆ ເຂົາກໍສາມາດແລກໄດ້. ບາດນີ້ມັນກໍກາຍເປັນວ່າປາກຕໍ່ປາກ ປາກຕໍ່ປາກ ມັນແຮ່ງເຮັດໃຫ້ຮູ້ສຶກແບບວ່າເງິນເຟີ້ໜັກກວ່າເກົ່າ. ໂອ້ໂຫ ຫຼາຍໆຄົນກໍບອກວ່າ ອັນນີ້ແຫຼະ ມັນກ່ຽວກັນບໍ່ກັບເງິນບາດແຂງຄ່າ ແລະກະເງິນດອນລາແບບວ່າຕ່ຳລົງເນາະ ອາດຈະກ່ອນປີທີ່ແລ້ວ 1 ຫຼຽນເທົ່າກັບ 36 ບາດ ເຖິງຂັ້ນ 37 38 ເລີຍ ແຕ່ປັດຈຸບັນນີ້ຍັງເຣດຢູ່ໃນ 1 ຫຼຽນເທົ່າກັບ 32 ບາດນັ້ນເອງນະທຸກຄົນ. ກະເວົ້າງ່າຍໆ ຄືເງິນບາດປັດຈຸບັນນີ້ເພິ່ນແບບ ມັນແຂງຄ່າເນາະທຸກຄົນ ເວົ້າງ່າຍໆ ຄືແຂງໂຕເນາະ. ແພວາກໍບໍ່ຈັກຈະປຽບທຽບນະທຸກຄົນ ແຕ່ກໍຄືປະມານນັ້ນແຫຼະເນາະ ພາສາຄວາມໝາຍມັນກໍອາດຈະຕ່າງກັນເນາະ. ນັ້ນແຫຼະ ຄືແບບມັນບໍ່ໄຫວມາກໆນະທຸກຄົນ ແລະກະໃນນ້ຳມັນນະ ນ້ຳມັນນະ ຈະບອກເລີຍວ່າໝູ່ຂອງແພວາເນາະ ທີ່ຂາຍກາແຟ ຫຼືວ່າຂາຍກາເຟໄດ້ ເພິ່ນໄດ້ແຕ່ມັນປະມານ 3 ຕົນເນາະທຸກຄົນ, 3 ຕົນກໍຄື 3,000 ໂລ, 3,000 ໂລໃນທີ່ເນີ້ຍ ໂລລະ 65,000 ກີບ. ທຸກຄົນ 1,000 ໂລເທົ່າກັບ 65 ລ້ານກີບ, 3,000 ໂລເທົ່າກັບເທົ່າໃດ? ສາມຫົກ 18 ເທົ່າກັບ 175 ລ້ານກີບ. ໂອ້ໂຫ ຟັງແລ້ວມັນເຍອະມາກນະທຸກຄົນ, 175 ລ້ານກີບ. ແຕ່ຖ້າຄິດຄຳນວນເປັນເງິນບາດກໍໄດ້ຢູ່ປະມານ 300,000 ກວ່ານັ້ນເອງນະທຸກຄົນ. ແຕ່ 300,000 ກວ່າໃນທີ່ນີ້ ໂມບອກວ່າບໍ່ກຸ້ມກິນ. ໂອ້ໂຫ ແພວ່າຟັງນະທຸກຄົນ, ແພວ່າຫາເງິນປີໜຶ່ງຍັງບໍ່ໄດ້ພໍ 100,000 ບາດເນາະ. ແຕ່ໂມຫາເງິນປີໜຶ່ງໄດ້ຫຼາຍແສນ, ແຕ່ໂມບອກວ່າ ເຮີ້ຍ ບໍ່ກຸ້ມກິນດອກ. ແພວ່າເລີຍຖາມວ່າ ເປັນຫຍັງຄືບໍ່ກຸ້ມກິນ? ຄືບໍ່ພໍກິນນະທຸກຄົນ. ເປັນຫຍັງຄືບໍ່ພໍກິນ? ໂມບອກວ່າເຫດຜົນທີ່ບໍ່ພໍກິນນີ້ຄື ໜຶ່ງ ຄ່ານ້ຳມັນມັນແພງທຸກຄົນ, ນ້ຳມັນແພງ ແລະ ອຸປະກອນເຄື່ອງໃຊ້ນີ້ແພງມາກໆ. ໂມບອກວ່າຖືເງິນໄປນີ້ 1 ລ້ານກີບກໍປະມານ 2,000 ບາດເນາະ, ໄດ້ກະພຸຍສອງໜ່ວຍພີ່ນ້ອງ. 1 ລ້ານກີບໄດ້ກະພຸຍສອງໜ່ວຍ, ຄິດເບິ່ງ ເຂົາເອີ້ນວ່າຫຍັງນະ? ກະພຸຍສອງໜ່ວຍນະທຸກຄົນ, ເບິດເທົ່ານັ້ນເລີຍ. ໂອ້ ແພງ, ຂອງມັນແພງມາກໆນະ. ກໍເລີຍແບບວ່າ ໂມວ່າ ກັບການທີ່ເຮົາແລກເງິນບາດ ແລ້ວກໍມາເປັນແບບເງິນກີບຫຼາຍໆນີ້ ຖາມວ່າມັນດີບໍ່? ມັນກໍບໍ່ດີນະທຸກຄົນ, ເພາະວ່າຕໍ່ໃຫ້ແລກໄດ້ຫຼາຍສ່ຳໃດ ແຕ່ວ່າເຂົ້າຂອງເຄື່ອງໃຊ້ກໍຍັງແພງຄືເກົ່າເນາະ. ແລະ ພໍແພວ່າຖາມວ່າ ເອົ້າ ແລະ ມີແບບວ່າສະຖານະການແບບໃດບໍ່ ທີ່ແບບວ່າເຈົ້າໜ້າທີ່ເພິ່ນພໍຈະຊ່ອຍແນະນຳອີ່ຫຍັງໃຫ້ເຮົາເຮັດວິທີໃດ? ເພິ່ນກໍບອກວ່າວິທີທີ່ດີທີ່ສຸດກໍຄື ປະຊາຊົນຕ້ອງເພິ່ງພາຕົນເອງ. ຟັງຄຳນີ້ແລ້ວມັນຮູ້ສຶກແບບຈິດໆນະທຸກຄົນເນາະ ວ່າປະຊາຊົນຕ້ອງເພິ່ງພາຕົນເອງ, ເພາະວ່າເພິ່ງພາຕົນເອງໃນທີ່ນີ້ກໍຄືເຮົາຕ້ອງຟື້ນຟູເນາະ ເສດຖະກິດຕົນເອງ, ການທີ່ແບບວ່າຫັນມາປູກຜັກ ປູກຜັກເອງ, ລ້ຽງປູລ້ຽງປາ, ລ້ຽງເປັດລ້ຽງໄກ່, ຫາເຊົ້າກິນຄ່ຳໄປວັນໆ, ກໍຄືເຮົາຕ້ອງເພິ່ງພາຕົນເອງ. ເພາະວ່າຄັນບໍ່ເພິ່ງພາຕົນເອງ ເຮົາກໍຊິບໍ່ມີກິນບໍ່ມີໃຊ້ຈິງໆນະທຸກຄົນ, ບອກເລີຍ. ໂຊກດີແດ່ກໍຄືອາດຈະມີລູກເນາະ, ລູກສາວ ລູກຊາຍ ຫຼືວ່າຄອບຄົວມາທຳງານຢູ່ໃນປະເທດໄທ ກໍອາດຈະໄດ້ສົ່ງເງິນສົ່ງຄຳໃຫ້ທາງບ້ານອີ່ຫຍັງຕ່າງໆນານານະທຸກຄົນ. ຖ້າໂຊກບໍ່ດີແດ່ກໍສູ້ຕໍ່ໄປ ເວົ້າງ່າຍໆຊະ. ເພາະວ່າໃນເສດຖະກິດຊ່ວງນີ້ນະ ບອກເລີຍວ່າຢູ່ບ້ານນີ້ກະບໍ່ມີຫຍັງເຮັດ ເພາະວ່າຍາມແລ້ງເນາະ, ເພາະວ່າບາງຄົນກໍໄດ້ເຮັດນາແຄ່ປີລະຄັ້ງ ກໍຄືນາປີ, ພໍນາປັງກໍບໍ່ສາມາດທີ່ຈະເຮັດໄດ້, ອາດຈະບໍ່ມີນ້ຳ ຫຼືວ່າອີ່ຫຍັງ ຄ່າປຸ໋ຍ ປຸ໋ຍແພງເນາະ, ນ້ຳມັນກໍແພງນະທຸກຄົນ, ໄດ້ແຕ່ຈ້າງປຸ໋ຍ ຈ້າງຫັ້ນຈ້າງນີ້. ໂອ້ຍ ສະຫຼຸບແລ້ວຄືຫຼາຍຄົນຫຼາຍໆທ່ານຕ້ອງແບບຫຼັ່ງໄຫຼເຂົ້າມາທຳງານຢູ່ໃນປະເທດໄທເນາະ. ກໍຊິປະມານນີ້ນະທຸກຄົນ, ຄິດເບິ່ງເອົາວ່າ 1,000 ບາດແລກຊື້ກະພຸຍໄດ້ສອງໜ່ວຍ. ຄິດເອົາແຄ່ນັ້ນນະທຸກຄົນ, ເຖິງເງິນຊິແລກໄດ້ຫຼາຍຂະໜາດໃດ ແຕ່ກໍຍັງບໍ່ພໍຈຸນເຈືອເນາະ. ອັນນີ້ຄືແພວ່າເວົ້ານີ້ຄືສະຖານະການທີ່ວ່າບັນຫາ ຫຼືວ່າຄົນໃນຄອບຄົວແພວ່າເອງນະທຸກຄົນ. ເລື່ອງລາວທັງເບິດທີ່ແພວ່າເວົ້າມານີ້ກໍອາດຈະບໍ່ໄດ້ພາດພິງເຖິງບຸກຄົນທ່ານໃດເນາະ, ແຄ່ເອົາມາເລົ່າສູ່ກັນຟັງວ່າ ໃນບ້ານມັນເປັນແບບນັ້ນແບບນີ້ນະທຸກຄົນ. ຄືແພວ່າກໍໄດ້ຟັງມາຫຼາຍໆຄົນຫຼາຍໆສື່ເນາະ ທີ່ເພິ່ນໄດ້ເວົ້າໄດ້ເລົ່ານະ, ແຕ່ພໍແບບ ພໍແພວ່າໄດ້ຄຸຍກັບຄົນທາງບ້ານ ໄດ້ເວົ້າກັບຄົນທາງບ້ານເລີຍ ມັນບອກວ່າ ໂອ້ໂຫ ມັນເປັນເລື່ອງຈິງນະ, ມັນຈິງຍິ່ງກວ່ານິຍາຍນະທຸກຄົນເນາະ. ໂອເຄເດີ ພໍ່ແມ່ພີ່ນ້ອງເນາະ, ຄລິບນີ້ກໍຂໍຈົບແຄ່ພຽງເທົ່ານີ້. ຜິດພາດປະການໃດກໍຕ້ອງກາບຂໍໂທດຂໍອະໄພເດີເນາະ, ຖ້າຫາກວ່າຄຳເວົ້າຄຳຈາອັນໃດທີ່ບໍ່ສົມຄວນບໍ່ເໝາະສົມນະທຸກຄົນ, ແພວ່າກໍຕ້ອງຂໍໂທດຂໍອະໄພ ແລະ ສິ່ງສຳຄັນທີ່ສຸດກໍຄືຂອບຄຸນ FC ທີ່ຮັບຊົມຮັບຟັງຄລິບແພວ່າຈົນກະທັ່ງຈົບວິນາທີສຸດທ້າຍ ແລະ ກໍຍັງຊ່ອຍສະໜັບສະໜູນໂດຍການເບິ່ງໂຄສະນາ ດູໂຄສະນາໃຫ້ແພວ່ານຳອີກເນາະຈ້າ. ກໍຕ້ອງຂໍຂອບຄຸນຫຼາຍໆເດີ. ໄປແລ້ວຈ້າ, ຢ່າລືມຝາກກົດໄລ ກົດຕິດຕາມ ກົດ Subscribe ເພື່ອເປັນກຳລັງແຮງໃຈໃຫ້ແພວ່ານຳເດີຈ້າ. ໄປແລ້ວ ສະບາຍດີ ສະຫວັດດີຄ່ະ.